གྲོགས་ལྷན་རྒྱས་ཚང་མ་ལ་བཀྲ་ཤིས་བདེ་ལེགས། དེའི་ནང་ནས་ཀྱང་བཀྲ་ཤིས་བདེ་ལེགས་ཉིས་བརྩེགས་སུམ་བརྩེགས་དེ་ནི་མཉམ་དུ་བསུས་ཏེ་དེ་ནི་ང་དང་ཞུ་བ་ཡོད། དེ་ནི་དེ་རིང་བཀྲ་ཤིས་བདེ་ལེགས་ཉིས་བརྩེགས་སུམ་བརྩེགས་ཞུ་ཆ་ཞིག་ཅི་ནོག་ཞུ་བ་མཉམ་པོ། དེ་རིང་དེ་ནི་ང་དང་རྒྱལ་བ་བསྟན་འཛིན་རྒྱ་མཚོ་ཡང་ན་ང་དང་ཚང་མ་ལོགས་སུ་ལྟ་བའི་མིག་ཡང་ན་ཁོག་པའི་སྙིང་། དེ་ནི་ཚེ་འདི་ཡིན་ན་དེ་ནི་ང་དང་རེ་བ་བཅོལ་ས། ཚེ་ཕྱི་མ་ཡིན་ན་དེ་ནི་ང་དང་རྣམ་ཤེས་བཅོལ་ས། དེ་ནི་རྒྱལ་བ་བསྟན་འཛིན་རྒྱ་མཚོ་ཁྱེར་རེ་དེ་རིང་འབྲས་སྤུངས་ཀྱི་ཁྲིའི་ཕེབས་ཆ་སེ་དེ་ནི་དུས་ཆེན་ཡིན་ནོག་ག་ལ། ད་དེ་ནི་ཆུ་ཚོད་གཅིག་གཉིས་ཤིག་ནས་དེ་ནི་རྒྱལ་བ་རིན་པོ་ཆེ་འབྲས་སྤུངས་ཀྱི་ཁྲི་པ་གྱུར་ཤེས་ནོག། དེ་ནི་འབྲས་སྤུངས་ཁྲི་པ་ཟེར་མཁན་པོ་ཅི་ནོག་ཞུ་མཉམ་པོ་དེ་ནི་འབྲས་སྤུངས་ཟེར་མཁན་པོ་རྒྱལ་བ་ཡིད་བཞིན་ནོར་བུའི་དེ་ནི་ཁོ་རང་དུས་རྒྱུན་དུ་གསུང་བྱ་ལ་མ་ཁང་ཚོགས་པོ་ཡིན་མོལ་འདུག་ག་ལ། ཀ་ཟུག་ནོག་ཞུ་མཉམ་པོ་དེ་ནི་རྒྱལ་བ་དགེ་འདུན་གྲུབ་པ་ཁྱེར་རེ་རྒྱལ་བ་རིན་པོ་ཆེ་སྐུ་ཕྲེང་དང་པོ། དེ་ནི་ཁོང་གི་དེ་ནི་སྐུ་ཕྲེང་གཉིས་པ་རྒྱལ་བ་དགེ་འདུན་རྒྱ་མཚོ་ཁྱེར་རེ་འབྲས་སྤུངས་ཀྱི་བླ་མ་གྱུར་ནོག། དེ་ནི་ཕ་ལ་ལ། དེ་ནི་ཕ་ལ་རྒྱལ་བ་ཡིད་བཞིན་ནོར་བུ་ཁྱེར་རེ་འབྲས་སྤུངས་ཀྱི་བླ་མ། དེ་ནི་འབྲས་སྤུངས་ཀྱི་བླ་མ་གྱུར་རེ་མཉམ་པོ། དེ་ནི་ཁོང་གི་ད་ཁྲི་བཞུགས་ཁྲི་ཁོ་རང་པོ་ད་ངོ་མ་ཁྱེར་རེ་དེ་ནི་ད་ཀ་དགོན་པའི་དེ་ནི་ཁྲི་པ་ནོག་ཟེར་མོ་ཀ་དགོན་པའི་བླ་མ་ནོག་ཟེར་མཉམ་པོ་ཅི་དང་ད་དེ་ནི་རྒྱལ་བ་ཡིད་བཞིན་ནོར་བུ་ཚང་མའི་བླ་མ་ནོག་ག་ལ། ཡིན་ན་ཡང་དེ་ནི་འབྲས་སྤུངས་དགོན་པའི་བླ་མ་ཁོ་རང་གི་ཁྲིའི་ཁ་ཕེབས་ཆ་སེ་དེ་ནི་ད་ང་དང་རྩེ་བུ་ཤིང་སེ་ཕེབས་ཆ་ནོག་ག་ལ། དོ་སོང་པ་སེ་ནི་དོ་ལ་དེ་ནི་བདེན་པའི་རང་བཀྲ་ཤིས་བདེ་ལེགས་ནོག་པ། དེ་ནི་འབྲས་སྤུངས་ཁྲི་པ་ཟེར་མཁན་པོ་དོ་ཡིན་ད་ཡིན། གཉིས་པ་ལ་དེ་ནི་འབྲས་སྤུངས་ཀྱི་ཁྲི་པོ་ཁྱེར་རེ་འཇམ་དབྱངས་ཆོས་རྗེ་བཀྲ་ཤིས་དཔལ་ལྡན་པའི་ཁྲི་ཡིན་ནོག་ག་ལ། འཇམ་དབྱངས་ཆོས་རྗེ་བཀྲ་ཤིས་དཔལ་ལྡན་པ་ཟེར་མཁན་པོ་སུ་ནོག་ཞུ་མཉམ་པོ། དེ་ནི་རྒྱལ་བ་ཡིད་བཞིན་ནོར་བུའི་དེ་ནི་ང་དང་སྐུ་སྐྱེ་ཞིག་ཡིན་ཞུ་ནོག་པ། དེ་ནི་རྒྱལ་བ་ཡིད་བཞིན་ནོར་བུ་ང་དང་ལ་དྭགས་སི་བུ་མོ་ཞིག་གིས་དེ་ནི་དྲི་བ་སལ་འདུག་ག་ལ། ཉེ་རང་དེ་ནི་སྐྱེ་བ་སྔན་མ་དྲན་ན་རག་ཞུ་མཉམ་པོ་དེ་ནི་ཨིན་ན་སུ་ད་དྲན་ན་མེད་ན་གཉིད་ལམ་ན་དྲན་ན་རག་གསུངས་འདུག་ག་ལ། ད་གཉིད་ལམ་ན་དྲན་ན་རག་ཟེར་མཁན་པོ་དོན་དག་པོ་དེ་ནི་ཁོང་གི་གཉིད་ལམ་ན་དྲན་རག་ཟེར་མཁན་པོ་དང་དེ་ནི་ང་དང་ང་ཙོགས་ང་དང་རང་གཉིད་ལམ་ན་དྲན་ཙོགས་ཙོགས་མ་ནོག་པ་ལ། དེ་ནི་ཁོང་གི་དྲན་ན་རག་གསུངས་ཟེར་ཏེ་ནོག་ཡ་ལེ། དེ་ནི་ཅི་དྲན་ན་རག་ཞུ་མཉམ་པོ་དེ་ནི་ཅི་དང་དེ་ནི་ད་མང་པོ་རག་ཡིན་ན་ཡང་ཨ་ནི་འབྲས་སྤུངས་ཀྱི་དེ་ནི་ཁྲི་པ་ཡིན་པ་དེ་འཇམ་དབྱངས་ཆོས་རྗེ་བཀྲ་ཤིས་དཔལ་ལྡན་པའི་དེ་ནི་སྐུ་སྐྱེ་ཡིན་པ་པོ་གཉིད་ལམ་མ་དྲན་ན་རག། དེ་ན་ཙོགས་རྒྱ་གར་གྱི་གྲུབ་ཆེན་ནག་པོ་སྤྱོད་པའི་དེ་ནི་སྐུ་སྐྱེ་ཡིན་པ་དྲན་ན་རག་ཟེར་ཏེ་དེ་ནི་གསུངས་འདུག་ག་ལ། ད་ང་དང་ལ་དྭགས་པ་བུ་མོ་ཞིག་དྲི་བ་སལ་ལ་མཉམ་པོ་དེ་ལན་པོ་གསུངས་ཟེར་འདུག་ག་ལ། དོ་སོང་པ་ཟེར་ནི་བདེན་པའི་རང་དེ་ནི་ཁོང་ཁོ་རང་གི་ཁྲི་ལ་དེ་རིང་ད་ང་དང་ང་གསོལ་མཛད་ཟེར་ནོག། དེ་ནི་དོ་སོང་པ་ཟེར་ནི་དེ་སང་བཀྲ་ཤིས་རྟེན་འབྲེལ་གྱི་དང་དེ་སང་བཀྲ་ཤིས་བདེ་ལེགས་ཀྱི་དང་ལོ་གསར་སོ་མ་ན་བདེན་པའི་རང་ད་བཀྲ་ཤིས་བདེ་ལེགས་རང་ཡིན་ནོག་ག་ལ། དེ་ནི་དོ་ཆེ། ད་གཉིས་པ་ལ་དེ་ནི་ང་དང་སྤྱོད་འཇུག་གི་མཚམས་པོ་ནས་ཞུས་པ་ཡིན་ན། དེ་ནི་སྤྱོད་འཇུག་ཞུ་ཆས་པོ་ཡང་དེ་ནི་རྒྱལ་བ་ཡིད་བཞིན་ནོར་བུ་སྐུ་ཕྲེང་90། ད་དགུང་ལོ་90་ཕེབས་པའི་དགུ་སྟོན་ཆེ། དེ་ནི་བཤད་མཁན་ནས་སང་སྤྱོད་འཇུག་བཤད་དེ་ནོག། ཉན་མཁན་ཀུན་ནས་སང་སྤྱོད་འཇུག་ཉན་ནོག། དེ་ནི་ད་ཚང་མ་དེ་ནི་ང་དང་སྐལ་བ་བཟང་པོ་རང་ཧ་ལ། དེའི་ནང་ནས་ཀྱང་དེ་རིང་གི་དེ་ནི་ང་དང་ཚིག་པོ་ཁྱེར་རེ་མ་དེ་ནི་ང་དང་བདེ་མོ། དེའི་ནང་ནས་ཀྱང་དེ་ནི་ང་དང་ད་ཅིག་གི་སྤྱོད་འཇུག་གི་ཤོ་ལོ་ཀ་ཁྱེར་རེ་ད་བརྩིས་པ་ཡིན་ན་33་ཟེར་རེ་བདེ་མོ་ཅིག་གི་ཁེབས་སོ་བ་ལ། ཨང་ཀི་ཁོ་རང་བདེ་མོ་ཁོ་རང་གསུམ་གསུམ་ཟེར་རེ་དེ་ནི་མ་བདེ་མོ། ད་དེ་ནི་ང་དང་ཚིག་པོ་ཞུས་པ་ཡིན་ན། སེམས་ཅན་གྲངས་མཐའ་ཡས་ལ་དུས་རིང་དུ། བདེ་བར་གཤེགས་ཀྱི་བདེ་བ་བླ་ན་མེད། ཡིད་ལ་བསམ་པ་མཐའ་དག་རྫོགས་བྱེད་པའི། རྟག་ཏུ་སྦྱིན་པ་ལྟ་ཅི་སྨོས་ཅི་དགོས་ཟེར་ཨི་ཟུག་ལྡེ་མིག་གསུང་བ་མཛད་དེ་ནོག། ཨི་ཟུག་ལྡེ་མིག་གསུང་བ་མཛད་དེ་ནོག་ཧ་ལ། ཨི་ཚིག་པོ་བདེ་མོ་ཀ་ཟུག་རག་ཧ་ལ། ཨི་ནང་ལོགས་ཅི་གསུང་བ་མཛད་དེ་ནོག་ཞུ་བ་མཉམ་པོ་མདང་ང་དང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ། དེ་ནི་གསུངས་སེ་དེ་ནང་ནས་ཀྱང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་དེ་ནི་ལེའུ་དང་པོའི་ནང་ལོགས་ལ་བྱང་ཆུབ་སེམས་དཔའ་ལ་བསྟོད་པ་ལ་རྒྱུ་མཚན་རྣམ་པ་དྲུག་ཡོད་ཀྱག། ཤོ་ལོ་ཀ་དྲུག་ཡོད་ཀྱག། ཡང་ན་རྒྱུ་མཚན་དྲུག་གི་སྒོ་ནས་བསྟོད་ཀྱག། དེ་ནི་རྒྱུ་མཚན་དང་པོ་སོང་། དང་པོ་ཁྱེར་རེ་དེ་རིང་ང་དང་ཅི་ནོག་ཞུ་མཉམ་པོ། དེ་ནི་མ་ཅོ་ལ་བྱང་ཆུབ་སེམས་དཔའ་སྒོ་ནས་དེ་ནི་ཕན་ཐོགས་མཛད་ད་ནོག་ཟེར་རེ། ད་དེ་རིང་གཉིས་པ་ལ་དེ་ནི་བྱང་ཆུབ་སེམས་དཔའ་སྒོ་ནས་མདང་གཉིས་པ་ལ་ཧ་ལ། དེ་ནི་བྱང་ཆུབ་སེམས་དཔའ་སྒོ་ནས་དེ་ནི་སྦྱིན་བདག་ཆེན་མོའི་དཔེ། སྦྱིན་བདག་ཆེན་མོ་མཛད་ད་ནོག་དེ་དཔེ་ཁྱེར་རེ་མདང་ཞུས་ཏེ་ནོག་ཧ་ལ། ད་དེ་རིང་བྱང་ཆུབ་སེམས་དཔའ་ཟེར་མཁན་པོ་དེ་ནི་སྦྱིན་བདག་ནང་ནས་སྦྱིན་བདག་ཆེ་ཤོས་པོ་ཡིན་ནོག་ཟེར་རེ་མཛད་ད་ནོག་ཧ་ལ། ཀ་ཟུག་ནོག་ཞུ་མཉམ་པོ་མདང་དཔེ་ཀ་ཟུག་ཞུ་བ་མཉམ་པོ། དེ་ནི་སེམས་ཅན་འགྲོ་བ་ཉུང་ཟད་ལ་ཧ་ལ་དེ་ནི་སེམས་ཅན་ཉུང་ཟད་ཅིག་ལ་དོ་ཡང་དེ་ནི་དུས་རྒྱུན་དུ་ཟས་ཐབས་ཆག་རིག། དོ་ཡང་དེ་ནི་ང་དང་ཅི་ནོག་ཞུ་བ་ལོ་དང་ཟླ་བ་ཁ་ཅིག་གི་རིང་ང་དོ་ཡང་དེ་ནི་ང་དང་ཁོང་ང་དེ་ནི་སྦྱོར་བ་ངན་པ་ཧ་ལ་ཉེས་བྱས་ཟེར་མཉམ་པོ་སྦྱོར་བ་ངན་པའི་ཐོག་ནས་ཧ་ལ་སྦྱོར་བ་ངན་པ་ཞུ་བ་མཉམ་པོ་དེ་ནི་ཁོ་ཁ་སྐྱེན་ཞིག་དང་ཁ་ངན་ཚིག་ངན་མོལ་ལེན་ཞིག་དང་དོ་ཡང་དེ་ནི་ཉི་མ་ཕྱེད་ཀ་རི་ཙོགས་ཏེ་ཉི་མ་ཕེད་ཅིག་ཙོགས་ཏེ་གི་དེ་ཟུག་གི་འདོན་ཐང་ཉིན་གུང་གི་འདོན་ཐང་དེ་ཟུག་པུར་གྲོད་པ་འགྲངས་ཤེས་ཤིག་ཕུལ་བ་ཡིན་ན་ཡང་མི་ཀུན་ནས་ད་ཁོས་དེ་ནི་དགེ་བ་རྒྱ་ལ་ཅོ་རུག་ཟེར་དེ་ནི་ང་དང་བསྟོད་པ་ཕུལ་ལ་ནོག་པ་ཟེར་ནོག་པ། མདང་དོ་དཔེ་བསྟན་རྒྱ་ལ། ད་དེ་ན་ཙོགས་ལ་ཟེར་དེ་རིང་ང་ལ་དེ་ན་ཙོགས་ལ་བྱང་ཆུབ་སེམས་དཔའ་ཀུན་ནི་ཅི་ནོག་ཞུ་ན། སེམས་ཅན་གྲངས་མཐའ་ཡས་པ་ལ་ཟེར་ནོག་ལ། སེམས་ཅན་གྲངས་མཐའ་ཡས་ཞུ་དུ་ལ། སེམས་ཅན་ནི་ནང་ནས་སེམས་ཅན་དེ་ནི་མདང་ཙོགས་ང་དང་མི་ཁ་ཅིག་དང་མི་བརྒྱ་ཕྲག་གཅིག་དང་སྟོང་ཕྲག་གཅིག་མ་ནོག། སེམས་ཅན་ཚད་མེད་པ་གྲངས་མེད་པ་རྩིས་ན་རྩིས་མི་ཚར་ཅེས་སེམས་ཅན་ཧ་ལས། སེམས་ཅན་གྲངས་མཐའ་ཡས་པ་གྲངས་མེད་པ་མཐའ་ཡས་པ་ལ་དུས་རིང་དུ་ཟེར་ན་དེ་ནི་ད་ང་དང་ཅི་ཞུ་ཉམ་པོ་དེ་ནི་སྐད་ཅིག་ཟེར་ཟེར་ལ་དེ་རིང་ཅི་ནོག་ཞུ་ཉམ་པོ་དེ་ནི་དུས་རིང་མོའི་བར་དུ་ནམ་འཚོའི་བར་དུ་མ་ཤིའི་བར་དུ། དེ་ནི་ཅི་ནོག་ཞུ་ཉམ་པོ་སེམས་ཅན་ཚད་མེད་པ་ལ་མ་ཤིའི་བར་དུ་དེ་ནི་ཅི་ལྟར་ནོག་ཟེར་ན་བྱང་ཆུབ་སེམས་དཔའ་ཀུན་ནི་བདེ་བར་གཤེགས་པའི་བདེ་བ་བླ་ན་མེད། སངས་རྒྱས་སི་གོ་འཕང་རིན་པོ་ཆེ་དེ་ནི་ང་དང་ཐོབ་བྱ་སི་ལམ་པོ་སྟེར་ར་ནོག། སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ནི་ང་དང་སྟེར་ར་ནོག། དེ་ནི་བདེ་བ་པོ་ཁྱེར་ཏེ་བདེ་བ་དེ་ནི་ཚང་མའི་སང་དྲག་ཤོས་པོ་ཡིན་ནོག། ཟག་པ་མེད་པའི་བདེ་བ་ཡིན་ནོག་ག་ལ། དེ་ནི་ང་དང་དུས་རྒྱུན་དུ་འདོན་ཐང་རེ་ཚོགས་ཚེ་འདི་དེ་ནི་ང་དང་དེ་ཅིག་ཅིག་ཕུལ་བ་ཡིན་ན། ད་ལྟོ་རིགས་ཚོགས་ཟས་རིགས་ཚོགས་དེ་ཟུག་ཕུལ་བ་ཡིན་ན་ཅི་ནོག་ཞུ་ཉམ་པོ། དེ་ནི་ཁོ་བླ་ན་ཡོད་པའི་ནོག་པ། ཁོ་སང་ལྟ་ཡོད་དེ་ནོག། ད་བླ་ན་མེད་པ་དེ་ནི་འགྲན་ཟླ་མེད་པ་ཆེ་པོ་ཅི་ནོག་ཞུ་ཉམ་པོ་སངས་རྒྱས་ཀྱི་གོ་འཕང་རིན་པོ་ཆེ་པོ་ཁྱེར་ཏེ་སེམས་ཅན་གཅིག་མ་ནོག་གཉིས་མ་ནོག་བརྒྱ་མ་ནོག་སྟོང་མ་ནོག་ཁྲི་མ་ནོག། དེ་ན་ཚོགས་སེམས་ཅན་མཐའ་ཡས་པ་གྲངས་མེད་པ་ལ་དུས་རིང་མོའི་བར་དུ་བདེ་བར་གཤེགས་པའི་དེ་ནི་ཆོས་པོ་སངས་རྒྱས་བཅོམ་ལྡན་འདས་སྟན་ན་མཛད་དེ་ནོག་པ་ཞུས་ཏེ་ནོག་ང་ལ། ཏོ་དེ་ནི་ཕན་པ་ཁྱད་པར་ཅན་ཅི་ཡོད་ཀྱག་ཞུས་ཉམ་པོ། དེ་ནི་ཡིད་ལ་བསམ་པ་ཐམས་ཅད་རྫོགས་སུ་ཡོང་ནོག་ཞུས་ཏེ་ནོག་ང་ལ། དེ་ནི་ང་དང་སངས་རྒྱས་བཅོམ་ལྡན་འདས་ཆོས་ཚུལ། དེ་ནི་སྟོང་པ་ཉིད་དང་བྱང་ཆུབ་ཀྱི་སེམས་ཡང་ན་དེ་ནི་ཁོ་སངས་རྒྱས་ཆོས་ཚུལ་ཟབ་མོ་པོ་དེ་ནི་སེམས་ཅན་སུ་ཞིག་ལ་བསྟན་པ་ཡིན་ན་དེ་མིས་ཉམས་སུ་ལེན་པ་ཡིན་ན་དེ་ནི་ཁོ་རང་ག་ཟུག་ཅིག་དགོས་ས་ཡོད་ན་བསམ་པ་ཐམས་ཅད་རྫོགས་ཟེར་དེ་ཟུག་གི་ཕན་ཐོགས་ཡོད་ཀྱག་ཞུས་ཏེ་ནོག་ང་ལ། དོ་ཡང་དེ་ནི་རྟག་ཏུ་དེ་ནི་སྦྱིན་པ་ལྟ་ཅི་སྨོས་ཞུས་ཏེ་ནོག་པ། རྟག་ཏུ་སྦྱིན་པ་ལྟ་ཅི་སྨོས་ཅི་དགོས་སོ་ཉམ་པོ་དུས་རྟག་ཏུ་ཧ་ལ། དོ་ཡང་དེ་ནི་གུས་པ་དང་མཉམ་པོ་དུས་རྟག་ཏུ་དེ་ནི་ཚིག་སྙན་པོ་དང་མཉམ་པོ་བཀུར་སྟི་དང་མཉམ་པོ་དུས་རྟག་ཏུ་ནམ་ཡིན་ན་དེ་ནི་དེ་ཟུག་གི་དེ་ནི་ཆོས་ཚུལ་གྱི་སྦྱིན་ཅེས་པོ་ལ་སྟེར་ཅེས་པོ་ལ། དེ་ནི་ཁོ་བསྟོད་པ་ཕུལ་དགོས་ས་ནོག་ག་ཟེར་དགོས་ཤ་ཁོ་རང་མེད་ན་བསྟོད་པ་ཕུལ་དགོས་ས་ཡིན་པ་ཡིན་ནོག་ཞུས་ཏེ་ནོག་ང་ལ། ད་དོ་ཆོས་པ་ཡིན་ན་བྱང་ཆུབ་སེམས་དཔའ་ཀུན་ནི་དེ་ནི་ང་དང་བྱང་ཆུབ་སེམས་དཔའ་ཀུན་ནི་དེ་ནི་ང་དང་སེམས་ཅན་ལ་སྟེར་ཅེས་པོ་སེམས་ཅན་གྲངས་མེད་པ་མཐའ་མེད་པ་བཏང་ཅེས་པོ་ཡང་དེ་ནི་དངོས་པོ་བླ་ན་མེད་པ་བདེ་བར་གཤེགས་པའི་དེ་ནི་ང་དང་སངས་རྒྱས་ཀྱི་ཆོས་ཚུལ། དོ་ཡང་དེ་ནི་ཕན་ཐོགས་པོ་དེ་ནི་ཡིད་ལ་བསམ་པ་ཐམས་ཅད་རྫོགས་ཅེས། དོ་ཡང་དུས་རྟག་ཏུ་དེ་ནི་ནམ་ཡིན་ན་གུས་པ་དང་མཉམ་པོ་བརྩེ་བ་དང་མཉམ་པོ་དེ་ནི་སྦྱིན་མཁན་པོ་ལ་དང་བསྟོད་པ་ཕུལ་དགོས་ཤ་ཞིག་ཡིན་པ་ཡིན་ནོག་ཟེར་ཏེ་ད་དོ་ཅི་ནོག་ཞུ་ཉམ་པོ། དེ་ནི་བྱང་ཆུབ་སེམས་དཔའ་ཀུན་ནི་སྦྱིན་བདག་ཡིན་ན་སྦྱིན་བདག་ཆེ་ཤོས་པོ་ནོག་ཞུས་ཏེ་ནོག་ང་ལ། དོ་གསུངས་པ་ཟེར་ནས་བདེན་པའི་རང་དེ་ནི་ང་དང་ཨི་ཟུག་ཆོས་ཚུལ་ཟབ་མོ་པོ་ང་དང་ཉན་ཆ་ཐོབ་ཅེས་པོ་ཡང་སྐལ་བ་བཟང་པོ་ཡིན་ནོག་ང་ལ། ཡིན་ན་ཡིན་ནོག་པ། དེ་ནི་ང་དང་ཅི་ནོག་ཟེར་ན་ཆོས་ཟེར་ཆོས་ཟེར་ཟེར་མཉམ་པོ་དང་ནི་ང་དང་ཞུ་མཁན་ཙོགས་ལ་ཆོས་དེ་ནི་ང་དང་བྱང་ཆུབ་ཀྱི་སེམས་པོ་དེ་ནི་སློབ་སྦྱོང་བཅོས་པ་ཡིན་ན་ནི། དེ་ནི་སྡིག་པ་དག་ན་ཁོ་དག། དགེ་བ་བསགས་ན་ཁོ་བསགས། ཡིན་ན་ཡིན་ནོག་པ། དེ་ནི་རྗེ་བཙུན་བླ་མས་དེ་བཀའ་སྒྲུབ་ན་ཁོ་སྒྲུབ་ཟེར་ནོག་ང་ལ། རྗེ་བཙུན་མི་ལ་རས་པས་གསུང་མཁན་ཙོགས་ལ། དེ་ནི་ནོར་ཟང་ཟིང་གི་མཆོད་པ་བདག་ལ་མེད། ཕ་དེ་ནི་བླ་མའི་ཞབས་ཏོག་སྒྲུབ་པའི་མཇལ་གསུངས་ནང་བཞིན་དེ་ནི་སྒྲུབ་པ་མཇལ་ཟེར་མཉམ་པོ་བཀའ་བཞིན་སྒྲུབ་ཟེར་དེ་ནི་ང་དང་ཁོང་གི་གསུང་མཁན་པོ་ཅི་ནོག་ཟེར་ན་ཆོས་ལ་སློབ་སྦྱོང་བཅོས་ཟེར་མཁན་པོ་དེ་ནི་ང་དང་བཅོས་པ་ཡིན་ན་དེ་ནི་བདེན་པའི་རང་དེ་ནི་བླ་མ་སྐུ་ཚེ་བརྟན་ན་ལྟོས་བརྟན་ན་ནོག། དེ་ནི་ང་དང་བླ་མའི་དེ་ནི་ང་དང་མཛད་འཕྲིན་རྒྱས་ན་དེ་རྒྱས་ས་ནོག། དེ་ནི་ང་དང་བླ་མའི་ཐུགས་རྗེ་བཟུང་ན་ཡང་དེ་ནི་ང་དང་ཁོང་གི་ཟེར་མཁན་པོ་ཉན་ན་ཐུགས་རྗེ་བཟུང་ང་ནོག་ང་ལ། དོ་གསུངས་པ་ཟེར་ནི་དེ་ནི་ང་དང་བྱང་ཆུབ་སེམས་ཀྱི་སྤྱོད་པ་ལ་འཇུག་པ་ཉན་ཅེས་ཐོབ་ཅེས་པོ་ཡང་སྐལ་བ་བཟང་པོ་ཡིན་ནོག་ང་ལ། དོ་ཡང་དེ་ནི་ནང་ང་འདུག་སེ་ཨ་རམ་བཅོས་ཏེ་དེ་ནི་ང་ལ་ཧ་ལ་ཀམ་པལ་ན་བཞུགས་སེ་ཉན་ཅེས་ཡོད་ཀྱག། དེ་ནི་སྒེར་ལ་ཉན་ན་སྒེར་ལ་ཉན་ཅེས་ཡང་ཡོད་ཀྱག། དེ་ཟུག་ག་སློབ་སྦྱོང་ཐོབ་ཅེས་པོ་དེ་ནི་བདེན་པའི་རང་དེ་ནི་མ་སྐལ་བ་བཟང་པོ་དེ་ནི་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ། དེ་རིང་ངས་དེ་ནི་ད་གསེར་ཁྲི་མངའ་གསོལ་གྱི་མཛད་སྒོ་ལ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཅེས་ཡིན་ཡ་ལེ།